سلامات كما يتخونوا كما يلهم كما كأنكم دحانديكم لمونكم ترمودوز محارو ميديا أزارارتو زغون زعواتات كندرينا سنجل كاسر حدار كاسر أشي كم بقول جيتا جرودا بزعوا حنتات زولو أغلي سرّي أنا حاجة أغلي تسرق مقانون الرجال يزنينا أشي كم بقول بزعوا حنتات زبها زولو يا جري الجوج كم تحسبوا بلاي تلك دستاء يتسمعني يالله عندنا غير لمن نقدر تحلبكين سلام أمل عالم تركو تجارون فتو تجارون عب حسات قتي مزلو خبيد نايت ميت أجم أنا حنا كي بتحنا ما نمسك بتحلس لزيكل خلنا دم سزبنا بمخان إيدي نوح جزء أمين رسل حدا جزء اسمه يمكن هو مثلنا لا حدا ذاك هم نخلق فطرة سلام دكتور فانية لا رفيدين سلام حدا يكرتها بصوت قالكم تعاطفوا ذهبكم نحدري مساكم حليفوا أبكم دكينات ميت تتكيو سعيبوا اللي قالكم مساكم تسويوا أشي زيومن كالوتومن كنرينا سناي مكتتال أشي سلام كورات تختتلتنا انقع بدحن متصغنا زفار زغنا channel استقدم فيديو مجمرنا نزا channelنا حدش زغونكم سبات سبسكرايب شير لايك بمقار دقافكم يفلينا ليتس جو أيتزح الله هبانة دادي شر بالله سلام أمل عالم تركو تجارون فتو تجارون عب حسات قتي مزلو خبيد نايت ميت أجم أنا حنا كي بتحنا ما نمسك بتحلس لزيكل خلنا دم سزبنا بمخان إيدي كايلنا زبنا نحجز أبونا نخن حنا بزخلنا يو أبزي أزلنا بملنا الدولار الفاميلي اللو ناوز وازي بدون بملنا أو دجنا وش نزل بمل سو حجزنا إما بزخلنا يو شدش مئتين سبعة شح لحسات تتقم هزبنا أو فينا لنا خبرة يابلنا كاوز بالعلون جنا خنقصلينا خبرة يابلنا شي ياو كمزي زينا وزغلصو كلنا ايديلنا ياو لعدنا لحنصاص زلو بيتسبنا كله نردو ايو اينا نبلنا بالخالنا يو كله حجزنا لنا نحناون كلكم على العالم كله تركوا سوا دما بجاكم لنا باسم حنصاص حجز كندلينا كبرتي حبلي اللي سموا مع بيت حواتنا كلاتهم እና ኢድና ላልና ኩልና ህዝብ ዝጸገም ዝኩልና ህዝብ ትግራይ ጸገምዩ ኩልና በዓቅምና ንሓገዝና ለሕጻጽ ኢድናሃብ መላ ዓለም ዘለኹም ከዓ ኢድ ካይልኩም ኣብ ጎኒ ሕጻጽ ተጸገም ህዝብና ክትኾንልና ብትሕትና ንላቦ ይቐኒልና ጽቦይ ባይዘይ ኩሉ በባዓሙ ሀምዚ ተተሰባሲው ዝሞተና ዜጋ ይብልናን ዝሞተና ሓውና ይብልናን ዝሞተና አዲታት ይብልናን ቤተሰብ ከምዚ ተተደጋጊፍና ማለት ይና ጽቦዩ ከምዚ ኩላነት እንደሕርታ ሓጋጊዝና እንደሕርታ ተጣሚርና ዝሞተና አካል ይብልናን ቤተሰብ ጽቦዩ ንቀጽል እሺ ከምኡን ቲዴፋ ማላይ ጉዕዘና ሕንጻጽ ይገብረሎ እስቲ ሓደ መደብኒ ተኸታቲልና ንመለስ በቃ ዓበይቲ ጉዕዞ ናብ ሕጻጽና ንኸድለና መቸም بعقمنا ሓደ ነገር ክንሕግዝ ንኸድለና ደቅና بسلام እተይወልና ሁላትና እንተሓጋገዝ ንሕግዝ ንኽእል ሰብ ሼር ላገርና ነፂና ቪድዮ ተሰሪሕና ለና ሓደ ዓብይ ሓገዝ ስለዝኾነ أنا وأنا قنيت يخوص بعقم حد نقدر كحجز يخد لغمه يمشيهم دكني بقي كويس سو كيدو أجوها تلك يو على اسم مورالي نتسب كير كات اللي عيل كيو نتهم زحق زاكل كير كان دحر نتهم زحق زاكلات زغرو في نقخني خل زيت قخني خلي بستفعل اللي ملكو زحق زسبات كير كان عوام لا تحجز كيو مسي إذا حجزي أنا قدرتها بجنزة يكون نحجز كيرنا و ندحر اللي عيلنا ندحر حجزنا حجزي السبوعلو بيتسب كديتها بقرش خوني أولن هيكون عندي بيتسب نوح جزء تأمين نزنا رسب بحدا جزء بزحمة بيكون هو انتلنا لا حدا جا كنأتيها من خلال تفضلوا سلام دكتور زفانية سلاري فيدينج سيندروم حدا نجار كنجركم عبد ميت جزء من جحيل لكون خلال مجلس لليلة صونتنا سبحن سجان بمقطال بهوت كتنحنا يمكر إنسولين هم أون فوسفورس بوتاسيوم مغنيزيوم زبهالو طقمت نطرا ነገራት መጠኖም ይትሕት ስለዚ ከም ጁስ ብስኩት ዘሉ አውሽጦም ብዙሕ ሽኮር ዘለዎ ምግብታት ንዝጠመየ ሰብ ሓደ ግዜ ንህበሉ ሰዓት ሰውነትና ቶሎ ሪአክት ይገብር መጠን ኢንሱሊን ይውስኽ ኢንሱሊን ነቶ ክተቕሰልኩም ፀናሕኹ ጠቀምቲ ንጥረ ነገራት ካብ ደምና ናብ ህዋሳትና ወይ ድማ ናብ ሴላትና ብምእታው
ዝገደደ መጠኖም ንቅንስ ይገብሮም ብደካቶም ንጥረ ነገራት ሰውነትና ሓይሊ ከመንጭ ስለለይ ይኽእል ጨዋዳታትና ይደኽሙ ልብና ይደክም ነርብና ይደክም ከምኡውን ካልኦትና ሰውነት ክፍልታትና ወይ ድማ ኦርጋናትና ፌል ይገብሩ እዚ ክሻዕ ሞት ከብፅሕ ልኽእል ሓደጋ እዩ እዚ ሓደጋ እዚ ሪፊዲንግ ሲንድሮም ይበሃል ሓደገኛነት ሪፊዲንግ ሲንድሮም ልልጠመየ ሰብ ምግቢ ምሃብና ዘይኮነስ ብሓደ ግዜ ብዙሕ ምግቢ ምሃብና እዩ ነዚ ድማ እዩ ናይ ሓገዝ ሰራሕተኛታት ነዊሕ ግዜ ጠሚሉ ልፀንሐ ሰብ ቀስ ብቀስ ምግቢ ክህውን ንሪኦ ኣብ ሕፃፅ ኣጋጢሙ ዘሎ ናጥሜት ሓደጋ መልሲ ልምሃብ ተሳትፉ ዘለኹም ኣካላት ኹኑ ግለሰባት ብዘጋጣሚ እዚ ምስ በዓል ሞያታት ጥዕና ትግራይ ጎኒ ልጎኒ ኮይንኩም ክትሰርሑ መልእኽተይ ክሕልፈልኩም ይደሊ ይቐኒየለይ ከምዚ ዓይነት ነገር በዓል ሞያለ ኢዲት ክሰርሕ ብጣዕሚ ጽቡቕ እዩ ምክንያቱ ከምቲ ዘሎ ተጠሚ ዝነበረሰብ ምግቢ ምሃብ ዝገደደ ጉዳት ከብፅሕ ይኽእል እያ ትብል ዘላ ከምቲ ሰማዕኹም እዩ እና ኪዳነ ምሕረት መድኃኒዓለም ምሳና ኢልናና ጀሚርናዮ ሕዚ ለምሳና ኪዳነ ምሕረት ናይ ልበየ ሰማዕቷ ናይ እንዴ ሰዮት ይልድሕም نا مارك حوي سر خوز عز مارك ها بس لينا بس لينا أدري بس لينا حزي بس لينا دكوا عبناهم مدهني أدم عبناهم حكوا بس لينكم بس لينكم لا بس هاي بس هاي بس هاي بس هاي أرجعنا بونت بس هاي سمعت طقم كله على وتحنا بس هاي أيهم نعم نوزي أدوي بس يمشي قال كل سنة كذا كل سنة هنا بخاف مسؤول سمعته وي وي تعال بس لنا دستا خلاتنا ريلا همزي خوني نير سور همزي خوني نير همز نيرو مجمرها من نيرو سمون خلتا سمون دينا نور نيرو من حزموس سوس كاول موت قلنا من ما ينوريس بسينا على حدا يجلس نادي سالو عن السباحة همزي خوني نير تريو له همزي خوني لكم أي دستنا دسيلكم لا بتخكل بتعمي سب جري النير مالتي سب زبالة نور مالتي نمرأي سب بتعم بتشا نواطل بيتسب يكرتها بصوت قالكم تعاطفوا ذهبكم نحدري مساكم حليفوا أبكم دكوينات ميت تتكيو سعيبوا اللي قالكم مساكم تسويوا أي تعامون هزبي أبكين دا سفيروا أي أبكى عن كوينات ملكع يغيروا يكرتها بصاي أي كبرن قالكا مساكا سعيبوا تخطي لأسركا نعاقات غفلت مسكنة يتديخا بحالن قطميت تقرف بدحريخا سلطم أي تعامان ثلاثي صقرا سكين دا أي فرسن أي كدنان حمورا أي عدا أي سلام سينا خو كله رحيقو تقزي أفوي توللو عريقو زمامو كور ولادينا قدايت أنتو خوينو صفيرو أوكانا تدلل منسي حوز جنو يساقلب لبيا عقب زول سينو ويتم سبح لي جغانو بصدكم مسألة وقنهم رسيعهم نقالكم دقوا مسكفلة مسكين هذو الحنطات بتميتنا رقفة سينو مو مدمات إذا يتحكي سمعوا جغانونا لو مو قديدوا تستقل لدينا لو مو يقديدوا أي أخبرنا نقالكم يكرتها بصوتي تسون تقيمكم تقرأين تسماما بتعمي مالت حيالك زنات تناقر كاونكو إذا يوصلك تزقبر زلو سيتا زاريب كاونو يوصلك بيتسان غاطل سلامات دك عبيتي عمي وعيلكم يا لو ما انتي لمس انا وي بقالتي ولا لا اخذ مسحق يخوني يا او تقراي قاطي مولو تشكر تفلط والله كل سوير يلو نعم وجناتنا بتعم تشكيرهم أو تميتي منيو أو حنصاص للو تشجر كل هزبي يريقلو يو أن بعاقمنا صرت تأكيب لهم أو ينقر سلا تقورو اللو مينا مزينانا دمس نخنو يو كلنا كنروارب إيا كبير مزينا سلامت إينا يستلين دينا تشو يا قري الجوج ولا تشو ميتو بيوين يو تقرأي وست أهون يالو نيتا إيا إيا تشوتنا سو برها بيا موتنا ከባድ ሁኔታ ይላልና በተቻለና ያለንን ብናግዝ
ያው እናቶች በራብ እየሞቱ ነው። ዛሬ አይታቸው ነገ ማታገኛቸው ሁኔታ ላይ ናቸውና በተቻለን አቅም ሁላችንም ለአንድ እናት ዛሬ 5 ብር ምንሰጣትን ለሷ ተስፋ ነው ከሚኖሩት አንፃር ካሁን ያሉበትን አንፃር ማለት ነውና እሱን ለማለት ነው የመጣሁት ዛሬ። ገዛኦም ሐዲጎም ዓደም ሐዲጎም መንከራል ጸጉለኹ ህዝቢ ታደላቶ ተኻፋፊሉ እታ ግዜ ትወፅእ እያ ይሻብታ ግዜ ትወፅእ ይሻው ዓዶም ለኣቱ ተሓዋዊሩ ልዞም ዓዶም ለሓደጉ ገዛኦም ሐዲጎም በረኻል ነውሩ ኣብ ጭንቂ لنورا القميات هزبي يرجع يوم تاللاتك للوا بعقم يرجع يوم شجري من كراي لو بني لو بتميت تتحيزهم ملعب سينا بتميت تتحيزن ملعب سينن استميع تقرأي ودقل لهم أو تعي عدل لهم تحاورهم أو تعي عدل لهم لوسئين الحدر حدرا بنفسي بسقاي تتقوموا بتعاقب بيجاها خن زجاوير لك بقولنا أيو ندحر بقولنا نحنا حدرا بزجاوير لك ندقفينا زجاوير كدقفيو الدقفي أكل له حدرا ገብቶሽ ነው የምታለቅሽው? ለምን ታለቅሻለሽ? ረይዋዛ ወላ ምንም በቃ ትፈልጦ ነገር ይብላይ ሓጋዚትያና በቃ ቀድሚኡ ዝኾነ ቪዲዮና እንስናበልና ነርናስ ናራአና ነርና ምሳደይ አደይ ለና ኸይት አና ለና ኸሪያ ያ ተወኪላ ዘቆናና በቃ ለምትሕጋዝ ሲሰሙኻን በቂዩ በቂ ብቻ ሰሙኻን በቂ በጣም نقطة ቤተሰብ እንድናይ ያደረጉና አግኝቻቸውን ሆቴላችንና ላመሰግናቸው ፈልጊ ነው ላይቭ እንግባ ያልኳቸውና በጣም መልካም ልጆች ናቸው። በጣም ጥሩ ልጆች ናቸው። ፈጣሪ ይጠብቃችሁ። ለህዝባችሁ እንዲድምጽ ስለሆናችሁ ሰው ያላወቀውን ነገር ነው ያሳወቃችሁንና በጣም ነው የምንወዳችሁ። እኔ አግኝቻቸው ከሆቴል ነው ኑ አይ አንዴ ላይቭ እንግባ ብዬ ያስገባቸውና እስቲ መጀመሪያ እናንተ ማለት የምትፈልጉትን ነገር በትግርኛም ችግር የለም። አረ ችግር የለም። አማርኛም ነው አለ። ያው ሰላም ናችሁ? እንደምን አመሻችሁ? ዛሬ ነው ወደ እራት ልበላ የተገናኘ ነው። እንትን ነበር አማርኛ ፐርፌክት አይደለም። ሶሪ ችግር የለም። ሞክራለሁ። ችግር የለም። እና ዛሬ ህጻት ላይ ነው ያለው ሰዎች በማገዝ እና በትግራይ ላይ በጣም ትልቅ ህጻት የሚባል ቦታ ላይ በጣም ትልቅ ችግር ነው ያለው። ብዙ ሰዎች እየሞቱ ነው በረሃብ። እኛ በቀን 3-4 ጊዜ እንበላለን። በሶስት ቀንም አንድ ጊዜ ምግብ የሚያገኙ ማህበረሰብ ነው ያለን እና እነሱ ድምጽ ለመሆን ወደዚህ አካባቢ ስለመጡ እኔ በጣም አመሰግናለሁ ወዳለሁ። ግዴታዬ ነው። ችግር የለውም። በጣም አመሰግናለሁ። እናንተ ናችሁ ይሄንን ነገር እንድናቀ ያደረጋችሁና በጣም ጥሩ ልጆች ናቸው ጋይስ። በጣም በቃ ለህፃት ችግር የለም። በትግርኛ ተዛረብ እቺ ሚባላዬ እንደኔ የሶሻል ሚዲያ ሰፖርቲንግ ነው። ሰፖርት የሚያደርገው ያ ሰፖርቲንግ ነው። ትግራይ አካባቢ ላይ ብዙ ሰፖርት የሚያደርጉ ልጆች ነው ያሉት። ልክ እንደኛ እኛ ህፃት ላይ ድምጽ እንደሆኑ የኛ ቪዲዮ አይታችሁ እስከ ከአዲስ አበባ እስከዚህ ድረስ ወጣችሁ ህዝባችንን ሰፖርት የምታደርጉ ያላችሁ እዛ ሆናችሁ በታፕታፕ በሼር በብርም ያገዛችሁ ብዙ ሰዎች አሉ። በጣም ነው የምናመሰግናችሁ። የትግራይ እናት እናቴ ነች ብለው አስባችሁ እዚህ ስለደረሳችሁ በጣም እንወዳችኋለን፣ እናመሰግናችኋለን። ቴንክ ዩ በጣም ወዳችኋለሁ። እሺ በትግርኛ ችግር የለም። አመሰግናችኋለሁ። አቢ ወንድሜ ገልጾታልና ሁላችሁም እንጻጽ ያሉ ተፈናቃይ እንድረስላቸው ሁላችን ማለት ነው። ያው በረሃብ እየሞት ነው። ሰው ደግሞ በረሃብ መሞት የለበትምና ሁላችሁም እባካችሁ ጀጋኑ ቆለየም ባይዘይ ነና ዓላቢል ብጣዕሚ ጀጋኑ ቆለዑ ብጣዕሚ ማለት እዩ እሱም ተዘይሉ ባይዘይ ብስሩ መሕሳቡ ለዝኸብድ ይኒርት ነገር ናታሐሰው ላይ ዝኸብድና ንቐጽል ቤተሰብ ህጸጽ ላይ ይሄ ነገር እንዳይከሰት በጣም ተጠንቀቁ።
በጣም ብዙ ሰዎችን ስሰማቸው ወደ ህጸጽ ሄደው ምግብ ፕሮቫይድ ማድረግ እንዳለባቸው ነው በጣም ብዙ ሰዎች እያወሩት ያሉት። ሰው እዚህ ጋር ያልተረዱት አንድ በኒውትሪሽን ሳይንስ ውስጥ አንድ ያልተረዱት ነገር አለ። አንድ ሰው በጣም እርቦት አንዳን ለቀናት ያክል ተርቦ ወዲያውኑ በጣም ብዙ ምግቦችን ቢበላ ሊሞት እንደሚችል ታውቃላችሁ አይደለ? እሱም የሚሆንበት ምክንያት ደግሞ ምን መሰላችሁ? ቢካዝ ሰውነቱ ሰርቫይቭድ ሞድ ላይ ነው ማለት ሃርት ቢቱ ይቀንሳል። እያንዳንዱ የሰውነቱ አክቲቪቲዎች ይቀንሳሉ። አንደን በአንዴው በተለይ ደግሞ እነዚህ ሹገር እና ካርቦሃይድሬት የበዛባቸው ምግቦች በሚወስድበት ሰዓት ሰውነቱ በጣም ለመሻማት ስለሚሄድ በዛን ሰዓት ለመሻማት የተለያዩ ሴሎቹ ያህን ምግብ ለመሻማት በሚሄዱበት ጊዜ ኢነርጂ ያስፈልጋቸዋል። ሶ ለመሻማት በኃይል በሚሄዱበት ጊዜ ያህን ኢነርጂ ለማግኘት ሲሉ ነገር ግን እነሱ ኢነርጂ የላቸውም፣ ለማግኘት የሚሄዱበት ኢነርጂ የላቸውም። ሶ ሰውየው ጸጥ ይላል ማለት ነው። ሶ እዚህ ህጸጽ ላይ መደረግ ያለበት መጀመሪያ ለዶክተርስ ወይም ለኒውትሪሽኖች ቦታ ስጧቸው ብዬ አስባለሁ። እነሱ የሚያዙትንና የሚሉትን ምግብ ላይ በዝድ ተደርጎ ነው የተለያዩ ካምፓኒዎች መንቀሳቀስ ያለባቸው። አደራችሁን ያ ቤተሰብ ከም ትሰማዕኹም ወይ ምስ ናይ ዶክተር ወይ ከዓ ምስ ናይ ጥዕና ኣካላት ዝተተሓዘ ተዝኸውን ትርዳታ እዩ ዝብል ዘሎ ፅቡቕ እዩ። ንቐፅል ርግዕ ማውሉ ዛንታ ክነግረኩም ቪድዮ ይትሕልፉ ዓቕሊ ኣለኹ ጥሜት ትፈልጡ ዶ መሲሕ ካለይ ምድራር ኣብ ሓደጋ ልውድቕ ናብ ወዲ ሰብ ምንባር እታ ሓንቲ ባኒ ትንፋስ ሰብ ትሕድር ለዓለ ይወነነ መቓብር ይነብር መኣዝ ኸይትብሎኒ ኸዛ ኣብ ጊዜና ኣበይ ኸይትውልኒ ቀረባ ጓጓና ኣነ ኸረየኩም ጥሜት ከም ልረአ ጥሜት ከም ልድመፅ ንዑና ኣይዲፒ ንዑና ይልሕፃጥ ኣሕዋተይ ንስነፍ ለለይ ንጨክን ፖለቲካ ይኾነ ወዲ ሰብ ምዕንጋል ምንም ምስ ፖለቲካ ምስ ብሄር ዝተሓዘ ኣይኮነን። ወዲ ሰብ ጠሚ ማለት ምርዳእ ንወዲ ሰብ በቃ ሰብ ምዃኑ እኹል እዩ። ሰብ ንምርዳእ ሰብ ብምዃኑ ብቻ በቂ እዩ። ምንም ፖለቲከኛ የእቱ ናብዚ ብሄር የኣቱ ናብዚ ምንም እያቱ ነው እዚህ ቤተሰብና ሰብ ኮይንካ ሰብ ንምርዳ ሰብ ምዃን በቂ እዩ ቤተሰብ እና ንቐፅል እዚልና ሓደ ግድስ ናደስታ ነው አትነብያ ከምዚ ኾነ ነው ትሪዮ ለሁም ህብረተሰብ ደቂቃ ከምዚ ኮይኑ ብምራይ ደስ ይልኩም ዳ ለለና ቦታ ሕንጻጽና ለለና ኣብ ካሊእ ቦታ ለለና አይመስለኩም ቀድሚ ሕዚ መጥና ኣምስሪዮ ለኹም ዝቦታ ማንም ሰብ የነበረ የኾነ ደሰብ ክነብርስ በብ መዓልቱ ሰብ ላሳና ዝነበርና ሰዓት ይሞ ከምስሪዮ ለኹም ድምጽና ተሰሚዑ ዓለም ብዓለማ ኣውዚ ጫው ጫው ትብላ ኣብ ሕንጻጽና ብጣዕሚ ደስ ይልኒ ሓጎሰይ ብጣዕሚ ወሰን የውሊና ራስሓወይ ጓዕደ ሰለና ዝሓወይ ኣደዋይ ደስ ዝብል ነገር እዩ። ሰብ ናብ እንትን ይመለሰሉ መስለኒ ብጣዕሚ ተስፋ ዘለዎ እዩ። እስቲ ከምኡውን እዚ ካራና አዶናይ ዘወለኒ ሓደ መደብ ተኸታተልና እንመለስ። የአገሬ ልጆች ከምታስቡት በላይ ትልቅ ደስታ እየተሰማኝ ነው ያለው። አንድ ነገር ግን ለመናገር ፈለኩኝ። አንዳንድ ሰዎች አላችሁ አሁን እያጋጠመ ያለው ነገር እኛ ፖስት እያልነው ያለው ነገር ወደ ሌላ አቅጣጫ ለመውሰድ እየሞከራችሁ ነው ያላችሁት። አንድ ማወቅ ያለባችሁ ነገር ላስረዳችሁ የአገሬ ልጆች፣ አሜሪካም ሆምለስ አላት ባይ ዘ ዌይ ኦኬ። አሜሪካ ውስጥም ችግሮች ያጋጥማሉ አንዳንድ ቦታ ላይ ማለት ነው። ስለዚህ ኢትዮጵያ እንደምታውቁት ትልቅ እድገት ላይ ትገኛለች፣ ትልቅ ለውጥ ላይ ትገኛለች። እሱም ደግሞ አይናችሁ መመስከር ይችላል ማለት ነው። መዋሸት የማንችለው ነገር ነው። ነገር ግን እንደ አንድ ሀገር ሁሉም ነገር አቃንተን መሄድ አንችልም። ገባችሁ? አንዳንድ የጎደሉ ነገሮች ሊኖሩ ይችላሉ። እነሱ ደግሞ እኛ እንደ አንድ ኢትዮጵያ እንደ ህዝብ አብረን ተጋግዘን ነው ማስተካከል ያለብን እንጂ ብዙ የተሰሩ ነገሮችን ማበላሸት የለብንም እላለሁኝ። ስለዚህ ማወቅ ያለብን ነገር ጋይስ፣ እኛ ለኛ እንበቃለን። እዚሁ ሆነን አንዳንድ ችግሮችን እንፍታ፣ እንተጋገዝ ነው ምላችሁ። ያው ከምት ሰማው ዘለኹን ያደናይ ተሓባበር ይዝል ዘሎ ሓደ ንኹን ይዝል ዘሎ እዚ ለቤተሰብ ናፍቲ ናይ መወዳእታ መደበይ ክወስደኩም ስተጉን ብዛዕባ ሕንጻጽ እዩ ጌታቸው ረዳ ዘወለኒ ተኸታቲልና እንመለስ። እኽሊ ሰረቀ ናይ ሓገዝ እኽሊ ተሰረቀ ምዃኑ ነረጋግፅና ኢና።
قلت الصوت ولو عبيت سبات سرقتك ساو نحس كنوح زي بزي حاجز كنت صالح نازل حلقنا تقول له من قدام كده كوز بهالنجر كم زي لا بس هو سنة درجة بس وقمت مساعد مستجاب مجمعنا قلت ناقل دحريو حاجز الصلالون بتعوسل زي قطري صوت حاجز قطر خلنا زي غلب كذا كذا الصم حجز هو ناي هرسل لعلو كل ما ناي تفناقلتنا قطري أو زي نقول تنمناهم كاب حمقا أو زجددا أو دور الوقتها هذه خلتنا 4 مليون حجازي بزول يوم حجز جميرو زلهم أو بزح مغنيات تقرب حزون أو وردات أو تابعات ناي سرك ملكات له حس منقص بزخون يوم من قد قاتي يقولون لا وسينا يا بيت كم تسمع ما يمسنا جيتاچو رداتا يسرقوا له يوم زلزلو ازي لبيت سمنا لهم مدنا ازي مسلميرم بخالي فيديوس كان راخب ببزلهم يمچخم بخالي فيديوس كان راخب ببزلهم يمچخم شير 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 اساي شير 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 لايك شير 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 اساي شير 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 لايك شير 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 اساي شير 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 لايك شير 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 شير